እት ረዩም ወቀሩብ እንዴ ገኩም ተለፍዝዮን ኤረትርያ ትታብዕ ለህሌኩም ሓይሳም ወሓይሳት መጣበላትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዱሉይ ለሀለ አክባር እንቀድም እልኩም። አክባር ለቀርብ እግልኩም መሐመድ ጅመ መሐመድ ዑመር አና። ከሰልፍ ለዐባይ አርእሱ። እት አቅሊም ጋሽ በርካ እግል ዳፍዖት ገሽለት ኮሮና ቫይረስ ለፈግረ መምሬሕ እንዴ ሐሸመው ግሱያም ለህለው መዋጥኒን ሸዐብ ወዴሽ ሰዳይት ወዴ እግሎም ህላ። ዲብ ብሪጣንያ ለነብሮ ኤረትርዪን አስክ እለ እግል ጋብሆት ኮቪድ 19 ዝያድ 423 አልፍ ፓውንድ ትበረዐው። እት ዐሰብ ወድዋራ በዘልመ ዝላም ዐገብ ባጥር ለጸንሐ ከደማት ካህረበት ሐርሲለ ወአቦ ሰና። እብ ደረጀት እዲነ እብ ኮሮና ቫይረስ ዝያድ 6000 ነፈር ሞተው፣ ዕልብ ሐማይም ህዬ 4.4 ሚልዮን ወቀለ። እብ ከሊፈ ሐፍተር ለልትመረሖ መትቃውመት ዲብ መዲነት ጠራብልስ ዲብ ባልየት እስብዳልየት ህጁም ወደው። መሻክል ዕስክርየት አፍጋኒስታን ግረ ሰላም ለአኬት ገበይ ነስእ ክምሰል ሀለ ሸርሐ። ዲብ አቅሊም ጋሽ በርካ እግል ዳፍዖት ገሽለት ኮሮና ቫይረስ ለፈግረ መምሬሕ እንዴ ሐሸመው ግሱያም ለህለው ወእብ አምዕላይ ሽቅል ለነብሮ ጀሃት እግል ልስደው ሸዐብ ወዴሽ ለአንበተወ ሰዳይት ትተላሌ ህሌት። እብ አሳስ እሊ፣ ዲብ ሐን ቅያደት ምውዳቅ ጸሓይ ለሸቅየ ውሕዳት ቅዋት ድፋዕ ምን መሳሪፈን ለአፍገረያሁ 660 ኩንታል ሐሪጭ ፊኖ ወማሼላ፣ 77 ኩንታል ስከር፣ 78 ኩንታል ዐደስ፣ 20 ኩንታል እክል ወ3000 ሊትር ዜድ፣ 268 ኪሎ ሐብ ሻሂ እብ ገበይ እዳረት አቅሊም ጋሽ በርካ እግል ልትወዘዕ ሰለመያሁ። እለ እብ ቅዋት ድፋዕ ለትተሀየብ ሰዳይት ዲብ ምዴርየት ሰልዓ ከርከበት ጎኜ ለህለው ሕጉዛም እግል ልትሀየብ ክምሰል ትወዘዐ ምን እዳረት አቅሊም ለትረከበት ሐብሬ ተፍህም። 31 መሰል ሰኔት ላቶም ሐረስቶት መዲነት ስነይ እብ ጀህቶም፣ ዲብ ረአስለ እግል ረዘቆት ሰንዱቅ መዳፍዐት ኮሮና ቫይረስ ለወደው ተበረዓት እግል ሰዳይት ዲብ መዲነት ወድዋራ እግል ለህለው ሕጉዛም መዋጥኒን እብ ዓመት 506 ኩንታል ክምሰል ትበረዐው ወልትካፈል ክምሰል ሀላ እዳረት ለምዴርየት አተመረት። ስካን እዳረት ደዋይሕ ፍትሒ መዲነት ባረንቶ ለአፍገረው 4 ኩንታል ወአሰር ሱከር ህዬ እብለ ለትመስል ገበይ ልትወዘዕ ሀላ። ምስል እለ ለገይስ ከበር ህዬ፣ ዲብ መዲነት ባረንቶ ለሀላ በዐል ፍርም እግል ኦሮት ወሬሕ ለለአተላሌ ክል ምዕል ከ50 ዔሽ እግል ሕጉዛም ልትበረዕ ክምሰል ሀላ፣ ሐምሰ አብያት ህዬ እግል ለእጁራም ለህለው ምን ክልኤ አስክ ሰለስ ወሬሕ ክራይ ሳምሐዎም። እት መንሱራ ለነብሮ መዋጥኒን አው ለነብር መዋጥን ምስል ኩሉ ዐፍሹ ለመልኮ ፍንድቅ ሕማም ኮሮና ቫይረስ አስክ ሰረት ልጅነት መዳፍዐት ኮሮና ቫይረስ ናይለ ምዴርየት ሰለመዩ። ስኳን ክለን እዳራት ደዋይሕ ምዴርየት መንሱረ ህዬ፣ ዲብ ረአስለ ልትበረዖ ለህለው ተበረዓት ማል ናይ መዋድ እንዴ አተላለው፣ ስካን እዳረት ደዋይሕ ትንሻይ 25 ረአስ ምን አጣል ወአባጌዕ፣ 9 ኩንታል እክል፣ ምግራሕ 11 ረአስ ምን አጣል ወአባጌዕ ወ2 ኩንታል እክል፣ እንጅሓይ 24 ረአስ ምን አጣል ወአባጌዕ ወ6 ኩንታል እክል፣ ማይ ወሰን 23 ረአስ ምን አጣል ወአባጌዕ ወ14 ኩንታል እክል፣ መንሱረ 50 ረአስ ምን አጣል ወአባጌዕ ወ5 ኩንታል እክል፣ ገርገር 20 ረአስ ምን አጣል ወአባጌዕ፣ መንታሄ 20 ረአስ ምን አጣል ወአባጌዕ ወ5 ኩንታል እክል፣ ዐድኩኩይ 7 ረአስ ምን አጣል ወአባጌዕ ወእብ ዓመት 190 ረአስ ምን አጣል ወአባጌዕ ወ41 ኩንታል እክል በርዐው። እብ ጀህት ብዕደት ስካን እዳራት ደዋይሕ ምዴርየት ከርከበት፣ እግለ ዲብ ከርከበት ወድዋራ ዲብ ወራት ዐማር ለህለው አንፋር ቅዋት ድፋዕ እግል ለአትናይቶ 125 ረአስ ምን አጣል ክምሰል ትበርዐው እዳረት ለምዴርየት ሐበረት። ዲብ ብሪጣንያ መዳይን ቤርሚንግሃም፣ ኮንስትሪ፣ ኖተንጋም፣ ማንቼስተር፣ ኒውካስል፣ ሊቨርፑል፣ ማልስጎው፣ ደብሊን፣ ሜዲስበራ፣ ሌስተር፣ ሊድስ፣ ሺፊልድ እተ ክምሰልሁመ ዲብ አርበዕ መናጥቅ መዲነት ለንደን፣ በህለት ቅብለት ለንደን፣ ግብለት ለንደን፣ ምውዳቅ ጸሓይ ለንደን፣ ምፍጋር ጸሓይ ለንደን ለነብሮ ኤረትርዪን፣ አስክ እለ እግል መጋብሀት ኮቪድ 19 423,113 ፓውንድ ትበርዐው። እት ረአስ እሊ አንፋር መሕበር ወጠን አዋልድ አንሳት ኤረትርያ ፈርዕ ብሪጣንያ 10,000 ፓውንድ ወ100 ዶላር፣ እት ካርጅ ለነብሮ አንፋር መሕበር ተዓውን ክቡድ አስልሐት ጀብሀት ሸዕብየት ለዐለው ህዬ 3,519 ዶላር አሜሪክ ትበርዐው። እብ ድንክር ዲብ ብሪጣንያ ለነብሮ ዲብ ለትፈናተ መዳይን ኤረትርያ ሜልከት አብያት ላቶም መዋጥኒን እብ ዓመት እግል 52 ዓይለት ወመአሰሳት ምን ናይ ኦሮ አስክ ስስ ወሬሕ እጃር ክምሰል ሳምሐው ምን ሰፋረት ኤረትርያ ለበጽሐተነ ሐብሬ ተፍህም። ህቶም ህዬ አሰይድ ክዳነ ሀብተስላሴ ዲብ መዲነት ስነይ ለህሌት እግል መአሰሰት ለትገብእ ቤቱ ለአጀራ፣ ዲበ ክምስሌመ ዲብ ገዳይፍ አስመራ ዲበ ለህሌት ቤቱ ለትነብር ዓይለት ናይ ስስ ወሬሕ፣ ግደይ በላይ ዲብ አስመራ ዲበ ለህሌት ቤታ ለናብራ ክል ዓይለት ናይ ክልኦት ወሬሕ፣ ለምለም ዘርኤ ዲብ ዐዳገ ሐሙስ አስመራ ለህሌት ቤታ ለአጀራየ ክል ዓይለት ናይ ክልኤ ወሬሕ፣ ሃይማኖት ሀይለማርያም ዲብ ቀሐውተ አስመራ ለህሌት ቤታ ለአጀራየ ዓይለት ናይ ክልኤ ወሬሕ፣ ሙሳዝጊ ክፍለየሱስ ዲብ አስመራ ለህሌት ቤቱ ለአጀራየ ስስ ዓይለት ናይ ክልኤ ወሬሕ፣ መሓሪ ጌቱ ምስል ጼዋሁ አብረሃጼን ጎንጬ፣ ዲብ አርበዕተ አስመራ ለህሌት ቤት ሰከን ወዲብ ትራቮሎ ለህሌት መአሰሰት ለአጀረው ሰለስ ጀሃት ናይ ስስ ወሬሕ፣ ዛይድ አስረሴ ዲብ ማይ ተመናይ ለህሌት ቤት ለአጀረት ዓይለት ናይ ሰለስ ወሬሕ እጃር ሳምሐው። ሕድ እበ ሸቢህ ዮዲት በየኔ በራኺ፣ ዲብ አስመራ ለሀላ ሐተ ናይ መአሰሰት ወሐተ ናይ ሰከን ቤት ለአጀረው ናይ ክልኤ ወሬሕ፣ ግርማይ ተስፈገርጊስ ወመድህን ክዳኔ ዲብ መርሓኖ ለህሌት ቤቶም ለአጀረው ዓይላት ናይ ክልኤ ወሬሕ፣ ሐረጉ ወልዳይ ምስል ጼዋሃ ጸሃዬ ተወልዴ ዲብ ማይ ጨሆት አስመራ ዲበ ለህሌት ቤቶም ለነብሮ ሰለስ ሰብ እጃር ናይ ክልኤ ወሬሕ፣ ዐሊ አሕመድ ሸክራይ ዲብ ማይ ጨሆት አስመራ ለህሌት ቤቱ ለአጀረው አርበዕ ዓይላት ናይ ክልኤ ወሬሕ፣ ሐንጣል ኢስሐቅ ምስል ጼዋሁ አደራሽ በርሄ ዲብ ሰምበል አስመራ ለህሌት ቤቶም ለነብሮ ሰለስ ዓይላት ናይ ኦሮ ወሬሕ፣ አበባ ደስታ ምስል ሽሂድ ብእሰ ግርማይ ሐጎስ ዲብ ደቀምሐሬ ለሀለ አብያቶም ለነብሮ 13 ዓይለት ናይ ክልኤ ወሬሕ፣ አክበሮም ገብረመስቀል ምስል ዐዱ ዲብ አስመራ ለህሌት ቤት ለነብሮ ክልኦት ዓይለት ናይ ስስ ወሬሕ፣ ዲብ ዐዲ ኳላ ለሀላ እግል መአሰሰት ለከድም ለአጀረው ክልኦት ዓይለት ህዬ ናይ ስስ ወሬሕ፣ ጻዕዱ ገብረልኡል ምስል ጼዋሁ ኤልሳ ኢስሐቅ ዲብ አስመራ ለህሌት ቤቶም ለአጀረው ሰለስ ዓይለት ናይ ሰለስ ወሬሕ፣ ነብያት የማኔ ህዬ ዲብ ዐድ ተክሌዛን ለህሌት ቤታ ለአጀራየ ዓይለት ናይ ክልኦት ወሬሕ እጃር ሳምሐዎም። እሊ ክእኒ ዲብ እንቱ፣ ዲብ ጀርመን መዲነት ፍራንክፈርት ለነብር አሰይድ ጎይቶም ተወልዴ ምስል ጼዋሁ አሰይዳ ለምለም ተወልደ ብርሃን ዲብ ሰረጀቃ ለህሌት ክልኤ ቆርፈት ምስል ዘሪበታ አስክ ገሽለት ኮሮና ቫይረስ ትበዴ ውዛረት ዓፍየት እግል ትትናፈዕ እባ መፍትሕ ዲብ ሰልሞ፣ ዓይለት ሽሂድ እያሱ ክፍሉ ህዬ ዲብ ሕምብርቲ ምዴርየት ጋለ ነፍሒ ለህሌት ቤቶም ለአጀረው ናይ ሐቴ ወሬሕ እጃር ሳምሐዎም። ዲብላ ለትፈናተ ድዋራት ወጠን ለህለው ጀሃት እግል ረዘቆት ሰንዱቅ ኮቪድ 19 እብ አፍራድ ወዓይላት፣ መአሰሳት፣ እዳራት ወብዕድ ተናዚም ተበረዓት ወዱ ህለው። ዲብ እዳረት አቅሊም ዐንሰበ እብ አሳስ ለበጽሐተነ ሐብሬ፣ እዳረት ደዋይሕ መለብሶ 10,000 ናቅፋ፣ ዐማር ማይ ደዋይሕ መለብሶ 5,000 ናቅፋ፣ ሜልከት መአሰሰት ሽቢህ መዲነት መለብሶ 13,240 ናቅፋ፣ መአሰሰት ፍርም ጨለማ 10,000 ናቅፋ፣ እዳረት ደዋይሕ እንረኩበት 4,000 ናቅፋ፣ እዳረት ደዋይሕ ቀርጸት 5,000 ናቅፋ፣ እዳረት ደዋይሕ ረህይ 3,000 ናቅፋ፣ እማት እዳረት ደዋይሕ መለብሶ ረህይ ቀርጸት ወእንረኩበት 3,940 ናቅፋ፣ እዳረት ደዋይሕ ማይ አዋልድ 5,000 ናቅፋ፣ እዳረት ደዋይሕ ሐልሐል 5,000 ናቅፋ፣ ዐማር ማይ ደዋይሕ ሐልሐል 5,000 ናቅፋ፣ እዳረት ደዋይሕ ገበይ አለቡ 5,000 ናቅፋ፣ እዳረት ደዋይሕ ፈንሸበኮ ህዬ 2,000 ናቅፋ ትበርዐው። ሕድ እበ ሸቢህ እዳረት ደዋይሕ ገለብ 10,000 ናቅፋ፣ እዳረት ደዋይሕ ገርበት 5,000 ናቅፋ፣ እዳረት ደዋይሕ ቆሮሕ 5,000 ናቅፋ፣ እዳረት ደዋይሕ መራት 5,000 ናቅፋ፣ እዳረት ደዋይሕ ምሕላብ 5,000 ናቅፋ፣ እዳረት ደዋይሕ ካሉቅ 4,000 ናቅፋ፣ እዳረት ደዋይሕ ጋድማይ 3,000 ናቅፋ፣ እዳረት ደዋይሕ መዛባጥ 3,000 ናቅፋ፣ እዳረት ደዋይሕ ዜን 2,000 ናቅፋ፣ እዳረት ደዋይሕ ቤልጠ 2,000 ናቅፋ፣ እዳረት ደዋይሕ አይባባ ህዬ 1,400 ናቅፋ ዲብ ሕሳብ ወጠንያይ ባንክ ተአተው። እሊ ክእኒ ዲብ እንቱ፣ እዳረት ደዋይሕ ሊባና 5,000 ናቅፋ፣ ትጃር እዳረት ደዋይሕ ሊባና 4,400 ናቅፋ፣ እዳረት ደዋይሕ ዝሮን 3,000 ናቅፋ፣ እዳረት ደዋይሕ ገንፈሎም 5,000 ናቅፋ፣ ትጃር እዳረት ደዋይሕ ገንፈሎም 1,500 ናቅፋ፣ እዳረት ደዋይሕ ግዝግዛ 5,000 ናቅፋ፣ ትጃር እዳረት ደዋይሕ ግዝግዛ 10,000 ናቅፋ፣ እዳረት ደዋይሕ ፍለዳርብ 5,000 ናቅፋ፣ ትጃር እዳረት ድዋራት ፍለዳርብ 5,900 ናቅፋ፣ እዳረት ደዋይሕ አጀርበብ 5,000 ናቅፋ፣ እዳረት ደዋይሕ ፈርሔን 5,000 ናቅፋ፣ እዳረት ደዋይሕ ሐመልማለ 5,000 ናቅፋ፣ ትጃር እዳረት ደዋይሕ ሐመልማለ 13,650 ናቅፋ፣ ሜልከት ጀራዲን ሐመልማለ 10,000 ናቅፋ፣ መፍሬት ሐሊብ ሂባ ፈርመር ህዬ 2,000 ናቅፋ ትበርዐው። እምበሊ መአሰሰት መደበር 14,000 ናቅፋ፣ መአሰሰት ዝቤ መራትብ ወዐላ 3,650 ናቅፋ፣ መአሰሰት ዐጀላት 4,400 ናቅፋ፣ መሕበር ተካሲ 3,000 ናቅፋ፣ መአሰሰት ቅጣዕ ቀያር መካይን 8,000 ናቅፋ፣ መአሰሰት ዝቤ ሽዳ 6,000 ናቅፋ፣ መአሰሰት ሄይበት ከደማት ኢንተርኔት 6,500 ናቅፋ፣ መሕበር መፍርየት ተኑን በህለት ልባን 5,000 ናቅፋ፣ መሕበር መፍርየት ሐሊብ 10,000 ናቅፋ፣ መአሰሰት ከህረበት 2,700 ናቅፋ፣ በዐል ጃርዲን ብርሃነ ክብረአብ 10,000 ናቅፋ፣ ሕክምና አይናብ ክፍለ ገረዝግሄር ህዬ 2,000 ናቅፋ ትበርዐው። እት ዮም 21 አብሪል ዲብ ዐሰብ ወአድዋራ በዘልመ ዝላም ዐገብ ባጥር ለጸንሐ ከደማት ከህረበት ሐርሲሌ ወአቦ ክምሰል ሰነ ወኪል ኢሬና ሐበረ። ምን ሐርሲሌ ዲብ አቦ ለልትመደድ 45 ዓሙድ ከህረበት እብ ውሒዝ እንዴ ዋጥቃ ከደማት ከህረበት እት ኩሩም ክምሰል ጸንሐ ለሸርሐ መክተብ ከደማት ከህረበት ፈርዕ ዐሰብ፣ ለዋጥቃ ዓሙድ ምን ጀዲድ ክምሰል ትበደለ ወ2 ኪሎ ሜትር ወሰር ለልትመደድ አስላክ ክምሰል ትመደደ ሐበረ። ዲብ መክተብ መስኡል መትመዳት ክጡጥ ከህረበት አሰይድ አሕመድ አሚኔ እግል ኤሬና ዲብ ሀበየ ሐብሬ፣ ሐርሲለ ከደማት ከህረበት እቅቡል ድያ ክምሰል ሀላ፣ ናይ አቦ ህዬ ዲብ ቀበት ሰለስ አምዕል እግል ለአሰብደ ክምሰልቱ ሸርሐ። ሰይድ መሐመድ አሚኔ እንዴ አትላ፣ ሸዐብ ወለደዋይሕ ወአንፋር ቅዋት ድፋዕ ዲብ ወቲድ ዓሙድ ወመትመዳት ሓባል ከህረበት እግል ለአርአው መዓወነት ሐመደ። ሐሰም ወሐሰት መጣብላትና ለእግል ትታበዕ ዐልኩም አክባር ዐቱ፣ ሐቆለ ሐጫር መትዐደይት አክባር ካርጅ መታብዐትኩም እንሴ። እተ ለሐልፈያ 24 ሰዓት እብ ደረጀት እዲነ እብ ኮሮና ቫይረስ ዝያድ 6000 ነፈር ሰበት ሞተው፣ ዕልብ ማይቲን ስያብ 300,000፣ ዕልብ ለሐመው ህዬ ዝያድ 4.4 ሚልዮን በጽሐ። ዲብ ሩስያ ወብራዚል ሌጠ ክል ምነን 10,000 ገሽለት ሐዲስ ሰበት ሰጀለት፣ ክልኢተን ለድወል እትለ ሳምን እለ ለትወቀላ ዕልብ ገሽለት ኮሮና ቫይረስ ልትረድየን ለሀለያ ድወል ጋብአት ህለያ። ዲብ ብራዚል እብ ዓመት ዕልብ እብ ኮሮና ቫይረስ ለሐመው ዲብ ዝያድ 190,000 ውሱክ ሰበት ሀላ፣ ለደውለት እግል ፈራንሳ እንዴ ሐልፈት ሱሰይት ለትወቀለ ዐደድ ገሽለት ለሰጀለ ዲያ ጋብአት ህሌት። ዲብ ሳልሰይት ደረጀት ለትወቀለ ዕልብ ገሽለት ስጁል ዲያ ለሀለ ሩስያ ህዬ፣ ለዕልብ ዲብ ሐድ 243 ዲብ ወስክ፣ ዕልብ ለሞተው ህዬ ዝያድ 13,000 ባጽሕ ህላ። እሊ ክእኒ ዲብ እንቱ፣ መፈወድየት እትሓድ ኦሮባ ኦሮት አግደ ዔማት እቅትሳድ ድወል ኦሮባ ላቱ መጃል ሲያሐት ገሽለት ኮሮና ቫይረስ እግል ራቀቦት እበ ለትነሰአ ምስዳር፣ ዲብ ደረጀት ሀጎጋይ ባጽሕ ክምሰል ሀለ ሐቆለ ወደሐት፣ እግል አትሐሶሳይ ለለቀድር ሐዲስ ቃኑን እግል ልፍገር ክምሰልቱ ዲብ ዮም 13 ማይ ሐበረት። ሰብ ሰልጠት ለመፈወድየት ዲብለ ወደዉ ሙእተመር ሰሐፊ፣ አንፋር ድወል ሕዱደን ዲብ ሕድ ክሱት እግል ሊደያ ለቀስብ ቃኑን እግል ለአፍግራ ክምሰልቱ እንዴ ሐበረው፣ ንዛም ሐበራይ መጥራያም እበ ለልሐሽም ገበይ ዲብ መትከባት ቤጽሐት እግል ልክደሞ ክምሰልቶም ትላከው። ብዝሓት ድወል ኦሮባ ገሽለት ኮሮና ቫይረስ እግል ራቀቦት ዋድያቱ ለጸንሐ ሐዝር እብ ሑድ ሑድ እግል ለአርህያሁ እምቡታት ምንመ ሀለያ፣ ድደን ምን ሕዱደን ምን ፍትሐት ላኪን ጅሙላት ክምሰል ሀለያ ለለሐብሮ ተቃሪር፣ መጃል ሲያሐት ምን ዕሙማይ እግል ኢልፈልስ እግል ልድሐን ናይ ከርስ ለዐድ ሲያሐት እግል ረዘቆት ጅህድ ዋድያ ክምሰል ሀለያ ተአመረ። መጃል ሲያሐት ኦሮባ እብ ዓመት እግል ዝያድ 24 ሚልዮን ነፈር በክት ሽቅል ለፈትሕ ኦሮት ምነ አግደ ዔማታት እተይ ክምሰልቱ ለለሐብሮ ተቃሪር፣ እብ ሰበብ ለገሽለት አው ገሽለት ኮሮና ቫይረስ ለጀሬት ዲቡ መደረት ዝያድ ሰር ምነ ዲብ እሊ መጃል ለከድሞ እምበል ሽቅል እግል ልትረፎ ክምሰል ቀድሮ ልትጌመም ህላ። ሕድ እበ ሽብዕ እቅትሳድ ዲብ መጃል ሲያሐት ለልተንከበ ዲብ ቅብለት አፍሪቅያ ለሀለያ ክምሰል ሞሮኮ ለመስለ ድወል መአሰሳተን ዲብ አተረዶት ሲያሐት ከርስ ዐድ እንዴ ረከዘ እግል ልክደማ ልትላከየ ህለያ። እብ ድንክር ሕኩመት ስዑድያ ክምሰል ክፋል ናይለ ገሽለት ኮሮና ቫይረስ እግል ራቀቦት ነስኡ ለህሌት ምስዳራት፣ ዒድ አልፈጥር ዲበ ለትዐየድ ዲበን ሐምስ አምዕል፣ ዲብ ክለ ለደውለት ምን ቤት ናይ ለኢፈግር አው ምን ቤት ኢፈጊር ቃኑን ትሩድ ሑልፍት ህሌት። ውዛረት ሕስር ቀበት ዐድ ስዑድያ ዲበ ለአፍገሮቱ ሸሬሕ፣ ለምን 23 እስክ 24 ማዮ ለጸንሕ ትሩድ ሐዝር ሐረከት ገሽለት ኮሮና ቫይረስ እግል ራቀቦት ልትነሰእ ለሀላ ክምሰልቱ እንዴ ወደሐት፣ እግለ ቀራር ለኢለሐሽም ቃኑን ወምስዳር እግል ትትነሰእ ዲቡ ክምሰልቱ ሐበረት። እብ ከሊፋ ሐፍተር ለልትመረሖ መትቃወመት ቅዋት ሊብያ ዲብ መዲነት ጠራብልስ ዲብ ባለ እስብዳልየት ህጁም ክምሰል ወደው ሕኩመት ሊብያ ሐበረት። ሰበብ ለህጁም ሮኬት ምን ለውሕድ 14 ሰብ ደሐን ክምሰል ጃርሐ ወዲብ ማል ደማር ክምሰል ጀሬት ሀይአት ለዐድ አከደው። ምናተ ለስልሓም ለህጁም ክምሰል ኢወደው ቶም ለአክዶ ለህለው። ስልሓም መትቃወመት ሊብያ ዲብ ሐልፈ አምዕላት ዲብ መዲነት ጠራብልስ ለሀለ መከረይ ጠያራት ለአመመ ህጁም ክምሰል ወደውመ ልትዘከር። እሊ ህጁም እሊ ሕማም ኮሮና ቫይረስ እግል ልትከረዕ ገብእ ለህለ ጅህድ መታክል ጋብእ እቱ ክምሰል ሀለ ሀይአት ዓፍየት ናይለ ዐድ ለአክዶ። ለስልሓም መዲነት ጠራብልስ እግል ልጽበጦ ምን መንበት ናይ እለ ሰነት እለ ድድ ዴሽ ሕኩመት ሊብያ ሐርብ ወዱ ክምሰል ጸንሐውመ ተቃሪር ለአክዶ። እግል ልትሀወን መስኢት ገብእ ዲብ ለጸንሐ መሻክል ዕስክርየት አፍጋኒስታን ለአኬት ገበይ እግል ልንሰእ ክምሰል ቀድር ዔማታት ምን ለባካት ሐበረው። እሊ ልሸረሕ ለሀላ ዲብ ዮም 14 ማዮ ዲብ ምፍጋር ጸሓይ ለዐድ ለገብአ ህጁም እርሃብ 45 ነፈር ሐቆለ አፍናቱ። እባ ዲብ መዲነት ገርደዝ ዲባ ሀላ መርከዝ ተድሪብ ዐስከሪ ጣልባን መስኡልየት ለረፍዐት ህጁም ምን ለውሕደ 15 ነፈር ክምሰል ጃርሐው ሀይአት አምን አፍጋኒስታን ሐበረት። ጣልባን ዲብ አፍገሮቱ ሸሬሕ ለህጁም በሊስ ናይለ ሕኩመት አፍጋኒስታን እት ብግሱቱ ለህሌት ዐመልያት ዐስከርየት ክምሰልቱ አትአመረት። እሊ ህጁም ሐዲስ ክልኤ አምዕል ሐቆለ ዲብ ለትፈናተ ድዋራት ለዐድ ለገብአ ወአርወሐት 56 ነፈር ለአፍነ ህጁም ገብእ ህለ። ለህጁም ለአሰቃ ርኢስ አፍጋኒስታን አሽረፍ ቀኒ፣ ዴሽ ዐዱ ዲብ እርሃብ ዐመልያት እግል ሊዴ ዮም አማውር ክምሰል ሓለፈ ተአመረ። ዝያድ 18 ሰነት ዋዲ ለሀለ መሻክል አፍጋኒስታን፣ አሜሪካ ወጣልባን ዲብ ሐልፈ ወሬሕ ፈብራይር ሐቆለ ፈረመያሁ እትፋቅ ሰላም እግል ልትሀወን ክምሰል ቀድር ብዝሓም ሰእየት ወዱ ዐለው። ህጁማት እግል ለአብጥር ለአተፈቀት ጣልባን ገለዳ ክምሰል ጠልመት ሕኩመት አፍጋኒስታን ተሐሚ ህሌት። ሓይሳም ወሓይሳት መጣበላትና እግል ዮም ምሴ ዱሉይ ለዐለ አክባር ዴለ ታማ። ሰላመት ንትርኤ።